से कहले से भूमि स्पर्श ब्रह्महत्या पाप खंडन हो जाएगा। हां हां से भूमि स्पर्श कला मात्र लोका ब्रह्महत्या पाप खंडन हो जाए। अरे बाबू आर हेतिला ने काहे लोक आले छको हां आगे काल हेतिला आगे दिला ब्रह्महत्या पाप खंडन हेतिला हेनी प्रमाण आगे गोटे छोट गपटे आता कहूची आपण समय तो आप कहलिने देवता देवता को मध्यरे मो सब सुधा कथा है सभा सभा रखा गला आज्ञा आमे सब गाय गहला ने सभा तैयारी करछे। हां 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 सभा रे सभापति होइबे निश्चित। नहले आज्ञा सभा साफल्य मंडित होबो ना। नाही नाही केरो दुई जण दुई दल नायक ए दुई दल आज्ञा रहिले कोन हां पाटी ना देवता अच्छा जे दुई दल देवता रहिले ताको भितरे विचार विमर्श हैला प्रकृତରେ ए सभार सभापति तो लाभ किलो किए बीज हैला ताकर आज्ञा दुई दल देवता भितरे अच्छा तळे सैक्य आ तळे ब्रह्मा हां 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 ये बीज विचार विमर्श हैला समस्त कहिले जे तू ब्रह्मा ये देवता मानक मध्य वयोज्येष्ठ तेरा तांकु कराला वे सहारा सभापति है शंख हाथ लंठन डिबिरी धान गछ इत्यादि इत्यादि आज्ञा शंकर जड़े थे किए हाँ कि नहीं फूल मुख्य हाथ मुख्य लंठन डिबिरी ठंडा तोरण जहाँ चिन्ह लगे ठिया सब जड़े मुख्य मुख्य को कार्य हो पार ना ठीक सेमती आज भगवान अपन कर्मदायक शंकरंकर मध्य किछि थिले चला चामुना एबे नाय ब्रह्मा हे परबेनी ए सभार सभापति जे पुराय जय बाबा महादेव हवे कोन कहू रे नाय नाय हां कलह लागिला गया ओला सूर्यदेवता को मध्य है कलह लागिला लागिला रे कलह लागिला ये प्रकृति हम सभापति से बदले वाले हम कर्म करदा भगवान हम भगवान शंकर रे सभापति देवे की ब्रह्मांड बलारे ना ना शंकर को सब देवे शिवा सभापति चार मुंडा जे रहा करो जेतो ज्ञान दान करछ संसार भाई अरे संसार जेते लोक ए ब्रह्मा को ठारो देखो सुन ना या क्या सब ब्रह्मा सृष्टि करली ये करथिबो कहउछंदी
ଇଏ ସଂଗ୍ରାମ କରିବି। ଆଜି ଗଣ୍ଡେ ଖାଇ ଶୋଇଲେ। ଶିବ ଭକ୍ତ ମାନେ କହିଲେ ହଁ ଆଚ୍ଛା ବ୍ରହ୍ମାସୁର ଚାରି ମୁଣ୍ଡ ହଁ କି ଆମ ପ୍ରଭୁଙ୍କର ପାଞ୍ଚ ମୁଣ୍ଡ ଆଉ ଗୋଟେ ମୁଣ୍ଡ ଅଧିକା କହୁସା ହଁ କହିଲେ ଆମ ପ୍ରଭୁଙ୍କର ଆଉ ଗୋଟେ ମୁଣ୍ଡ ଅଧିକା ଯିଏ ଯାହାର ବେଶୀ ମୁଣ୍ଡ ସିଏ ହବ ସଭାପତି ନା ଯାହାର କମ ମୁଣ୍ଡ ସିଏ ସଭାପତି ହବ ସତ କଥା। ଆଜ୍ଞା ସଂଖ୍ୟାଗରିଷ୍ଠ ଆଜ୍ଞା ଯିଏ ସେ ସରକାର କରୁଛନ୍ତି ଆଉ ସଂଖ୍ୟାଗରିଷ୍ଠ ଯିଏ ନ ହେଇଥିବ ସରକାର କରିପାରିବ ନାଇଁ ନାଇଁ ତେଣୁ ସଂଖ୍ୟାଗରିଷ୍ଠ ଶିବଙ୍କ କହିଲେ ଆମର ଅଧିକା କାହିଁକିନା ଚାରି ମୁଣ୍ଡ ବ୍ରହ୍ମାଙ୍କର ଆମ ମହାପ୍ରଭୁଙ୍କର ପାଞ୍ଚ ମୁଣ୍ଡ ତେଣୁ ଆମେ ହେବେ ସଭାର ସଭାପତି ଆମର ମୁଣ୍ଡ ଆଜ୍ଞା ବ୍ରହ୍ମା କହିଲେ କଣ ହଇବ ଶିବେ ତମେ ଏକୁଟିଆ ତିଆରି କରି ଜାଣିଛ କେ ସୃଷ୍ଟିକର୍ତ୍ତା ବୋଲେ ଦ୍ୱିତୀୟ ବାଚୁ ସାରା ସଂସାରରେ ମୁଁ ସୃଷ୍ଟିକର୍ତ୍ତା ମୁଁ ଚାହିଁଲେ ଗୋଟେ କଣ ଆହୁରି 20ଟା ମୁଣ୍ଡ ତିଆରି କରିଦେବି ଦେଖିବା ସାଙ୍ଗେ ସାଙ୍ଗେ ହେଇଗଲା ପାଞ୍ଚ ମୁଣ୍ଡ କିଏ ବ୍ରହ୍ମା ହଁ ହଁ ଶିବାଜା ମହାନ୍ତି ଗାଁ ପରେ ଯାଇଛନ୍ତି ମନ୍ଦିର ଖାଇছে ଭୋଳ ସବୁବେଳେ ହଁ ବଞ୍ଚାଇଲା କୋଣା ଯାଉନା ଜାଗା ପକେଇ ଦେଇଛନ୍ତି ବ୍ରହ୍ମାଙ୍କର ଗୋଟିଏ ମୁଣ୍ଡ ଛିଡ଼ି ନ ରହିଲା ଆଜ୍ଞା ବ୍ରହ୍ମାଙ୍କର ଗୋଟେ ମୁଣ୍ଡ ଶିବଙ୍କ ହାତରେ ରହିଲା ଆଉ ଛାଡ଼ିଲାନି ହଁ ମାରିଦେଲେ ଚାକୁଳା ଯେତେ ଛେଚାରିଲେ ଛାଡ଼ିଲାନି ନା ନା ଶିବ ଯେତେ ଦୁଆରେ ଛେଚାରିଲେ ଆଉ ଛାଡ଼ିଲାନି ବ୍ରହ୍ମାଙ୍କ ମୁଣ୍ଡ ଏମିତି ଆଜ୍ଞା ରହିଲା ଏମିତି ରହିଲା ବ୍ରହ୍ମା କାମ କଣ ଧରିବେ ବ୍ରହ୍ମା କଣ କରିବେ ଏ ଶିବ କଣ କରିବେ କଣ କରିବେ? ଆରେ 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 ଭଲ କଥା ହେଲା ମାରିଦେଲି ସିନା ରାଗରେ ଚାପୁଡ଼ାଟିଏ କିନ୍ତୁ ବ୍ରହ୍ମା ତ ବ୍ରହ୍ମା ସିଏ ନା ବ୍ରହ୍ମ ହତ୍ୟା ପାପ ଲାଗିଛି ମଧ୍ୟ ଶିବ ମନ ଭିତରେ ଚିନ୍ତା କଲେ ଆଜ୍ଞା ସତ ପୁସ୍ତ ଲାଗିଗଲା ବ୍ରହ୍ମ ହତ୍ୟା ପାପ ଶିବ ଆଜ୍ଞା ବ୍ରହ୍ମ ହତ୍ୟା ପାପ ଲାଗିବ ହେଲା କଣ କଣ କରିବେ ଯେତେ ତୀର୍ଥ ସଂସାର ଅଛି ଆଜ୍ଞା କେବଳ ଜଗନ୍ନାଥ କ୍ଷେତ୍ରକୁ ଛାଡ଼ିଦେଲେ ଅନ୍ୟ ଯେତେ ତୀର୍ଥ ଅଛି ସବୁ ତୀର୍ଥ ବୁଲିଲେ ମୁଣ୍ଡ ଖସିଲା ମୁଣ୍ଡ ହେଇ ଲାଗିଲେ ଫେଟିକୁ ତ ଉଠା ଭଳିଆ ରହୁଛି ଏତେ ଛଡେଇଲେ ସେ କାହିଁକି ଛାଡ଼ନ୍ତା ଆଜ୍ଞା କଣ ହେଲା କଣ ହେଲା? କହନ୍ତି ଆଜ୍ଞା ହଁ ସବୁ ପୁରୁଷଙ୍କ ପଛରେ ସଫଳ ସ୍ତ୍ରୀ ଥାଏ ନୁହେଁ ଆଜ୍ଞା ସବୁ ପୁରୁଷଙ୍କର ପଛରେ ମା ଗୋଟେ ସଫଳ ସ୍ତ୍ରୀ ଥାଏ ତେଣୁ ତାଙ୍କ ସ୍ତ୍ରୀ କିଏ ପାର୍ବତୀ ପାର୍ବତୀ କହିଲେ